ၼိုင်ႈ သွင် သၢမ် သီႇ။ ဢဝ်လႃႈ လႃႈ လႃႈ။ ၶႄႇၼႆႉၵေႃႈ ပဵၼ်ပွႆးဢႃႈ။ ယွၼ်းၽဵင် ပေႃႈလဵၵ်ႉမၢဝ်ႇ မႄႈသၢဝ် ၸုမ်းသွင် ဢိတ်းၼိုင်ႈလူး။ ပုၼ်ႉဢဝ်ႁႂ်ႈ ပေႃႈလဵၵ်ႉမၢဝ်ႇ ဝႃႈၼႃႇလႄႈ ၸိၵ်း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 ဝႆႉယူႇဢႃႈ။ ယိၼ်းၸႂ် ပေႃႈလဵၵ်ႉမၢဝ်ႇ ဢိတ်းၼိုင်ႈၼႃႇ ဝႃႈၼႃႇ။ ပေႃႈလဵၵ်ႉသၢဝ် ဢၢႆၼႃႇၼေႃႈ ၵေႃႈလႆႈ ပေႃႈလဵၵ်ႉမၢဝ်ႇ လႆႈပႆၵိၼ်ၼမ်ႉမၼ်းၼႃႇ။ ယွၼ်းသဵင် ပေႃႈလဵၵ်ႉမၢဝ်ႇ သၢဝ်တင်းမူတ်းတင်းသဵင်ႈၶႃႈ။ ႁႂ်ႈၼၢင်းၵျေႃႇလႆႈသုတ်းတီႈၼႆႈၶႃႈ ၵူၼ်းၼႆႉၼေႃႈ။ မီးၽႂ်ၵျေႃႇလိူဝ်ႁဝ်းၶႃႈၼႃႇ။ ဝႆႉသင်ႇႁဝ်း ဝၼ်းပုတ်ႉၶဝ် လႆႈၵျေႃႇလိူဝ်ပိူၼ်ႈၼႆၶႃႈၼေႃႈ။ သလႄႇမႃး ဝႆႉသင်ႇႁဝ်းတီႈလႂ်ၵေႃႈ မီးဝၼ်းပုတ်ႉတဝ်ႉၼႆၶႃႈဝႃႈ။ ဝၼ်းပုတ်ႉတဝ်ႉၼႆႉ ဝႆႉၵျေႃႇၵေႃႈၵျေႃႇ ၵိုတ်းၵေႃႈၵိုတ်းၶႃႈၼေႃႈ။ ၵူၼ်းၵိုတ်းၵိုတ်းၶွၼ်ႈၶႃႈၼေႃႈ။ ၵုသူဝ်ႇၵေႃႈလႆႈ သႆႈၵေႃႈတဵမ်။ ပီႈၼွင်ႉႁဝ်း တီႈတၢင်ႇတီႈၵႆ 10 ၼႃႈၽႃႉ ပႅတ်ႇၼႃႈမိူင်း ယူႇၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်း မႃးႁူမ်ႈပႃႇရမီႇၵၼ်ၼေႃႈ။ မႃးႁူမ်ႈပႃႇရမီႇၵၼ်ၼႆႉ တႄႉဝႃႈ တွၼ်ႈတႃႇ ၼႄမူတ်းၼႄ ပဵၼ်ၵူၼ်းငၢႆႈငၢႆႈ။ ယွၼ်းသဵင်ပီႈၼွင်ႉ ၵူၼ်းသွင်ၼႆႉၼႃႇ။ ယဵၼ်ၸဵပ်း ယွၼ်းသဵင်ပီႈၼွင်ႉ ၵူၼ်းလိူင်ၼႆႉၼႃႇ။ ဢဝ်လႄႈ ၵူၼ်းလႅင်ၵေႃႈ ႁိူၺ်း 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 ဢဝ်ၼႃႈ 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 မႄႈႁေႃၶဝ် လႆႈၵူၼ်းသွင်ၼႆႉၼႃႇ။ ပဵၼ်ၽၢႆႇၶႃႈ မိူင်းၵိုင် ၵေးသီး မိူင်းၶဝ်ၼႃႇ။ ဢႆႈယႃႈ ယွၼ်းသဵင်ပီႈၼွင်ႉ ၼၢင်းၵိူဝ်းၶႃႈ။ ၼၢင်းၵိူဝ်း မိူင်းပၢၵ်ႇ မိူင်းၼၢႆး မွၵ်ႇမႆႇၶႃႈၼႃႇ။ ယွၼ်းသဵင်ပီႈၼွင်ႉ ယွၼ်းၵႆႇၵၼ်မိူင်းၶႃႈ။ သီႇပေႃႉၶႃႈ သီႇပေႃႉ ၸွမ်းၵႄႈၼမ်ႉတူဝ် မႃးတူၺ်းမႃးၶႃႈ။ လၢႆးသႄႈဝႃႈ ဢူဝ်းလႃႈ မိူင်းဢွၼ်ႇၶွင်ယိူဝ်ႈ ဢူဝ်းလႃႈ။ ဝၼ်းသႅင်ပီႈၼွင်ႉ ၶိုင်ႈသၢမ် ၶိုင်ႈသၢမ် ပီႈၼွင်ႉၶဝ် ပီႈၼွင်ႉ။